ສະບາຍດີເດີ ກະຕອນນີ້ເຮົາກະມາຮອດຢູ່ແວນຄູເວີ ວໍຊິງຕັນ ກະວ່າຊິມາກິນເຂົ້າແລງ ນັດກັບອ້າຍຮັກມາ ແລ້ວວ່າຊິພາກັນມາກິນເຂົ້າຢູ່ຮ້ານນີ້ ຊື່ວ່າຮ້ານກິນດີໄທ ວ່າຊັ້ນເດ. ຮ້ານນີ້ແຫຼະແມ່ນຄົນລາວເຮົາເປັນເຈົ້າຂອງ. ຕາມທີ່ເຮົາໄປທ່ຽວບ່ອນອື່ນມາເນາະ ກະໄດ້ຍິນຂ່າວເຂົ້າຫູ ແລ້ວກະເຂົາເຈົ້າວ່າ ຄັນໄດ້ໄປແຖວວໍຊິງຕັນ ແວນຄູເວີຫັ້ນ ຢ່າລືມແວ່ໄປກິນເຂົ້າຢູ່ຮ້ານກິນດີເດີ ວ່າຊັ້ນເດ. ກະນີ້ແຫຼະກິນດີໄທ. ສະຖານທີ່ມັນເໝາະສົມ ເພາະວ່າມັນຢູ່ບ່ອນອັນນ່າ ຊອບປິງເຊັນເຕີ ກະມັນມີທຸກຢ່າງ ກະຈັ່ງວ່າ ເຫັນບໍ່ ທີ່ເຮົາຫຼຽວເຫັນນີ້ກະມີຊັບເວແຊນວິດ ຊັບເວກະຢູ່ນີ້ອີກເນາະ ແລ້ວກະມີ ກະອັນນີ້ທາງໜ້າຮ້ານກິນດີ ທາງໜ້າຮ້ານອາຫານເພິ່ນ ກະມີດອລລາທຣີ ແລ້ວກະມີຂ້າງໆກະເຊບເວ ຕໍ່ໄປກະມີຟາມາຊີ ແປວ່າເໝາະສົມ ແລ້ວກະມີສະຕາບັກຢູ່ຫັ້ນ. ຈັ່ງຊັ້ນລະ ຄົນຈຶ່ງໄປກິນເຂົ້າຮ້ານອາຫານເພິ່ນຫຼາຍ. ທາງຂ້າງໆກະມີເບີເກີວິວຢູ່ຫັ້ນ ຮ້ານປ້ຳນ້ຳມັນກະຢູ່ນີ້ອີກນະ ໃກ້ໆກັນກັບເບີເກີວິວ. ຕອນນີ້ເຮົາກະຊິຖ່າຍອ້ອມໆເບິ່ງທົ່ວໄປວ່າ ໃກ້ໆຮ້ານເພິ່ນມີທຸລະກິດແນວໃດແດ່. ກະເມັກຊິກັນເຣສຕໍຣອງ ການຕີນາ ແລ້ວກະມີຮ້ານເທຣິຢາກິ. ບາດນີ້ເຮົາກະຊິໄດ້ເຂົ້າໄປນະ ເຮົາຄິດວ່າເພິ່ນມານັ່ງຖ້າຢູ່ໃນຫັ້ນລະເນາະ. ມື້ນີ້ເຮົາກະພາລູກພາເມຍມາແດ່ ເຂົ້າມາກະເພິ່ນກະມີຕິດລາຄາພ້ອມເນາະ ກະມີຫ້ອງນີ້ສຳລັບນັ່ງຖ້າ ຕິດລາຄາພ້ອມ. ສ່ວນຫຼາຍເຮົາມານັ່ງຢູ່ນີ້ເບິ່ງຄົນເຂົາເຈົ້າ ສ່ວນຫຼາຍເຂົາເຈົ້າເທກເອົາ ເທກເອົາ. ກະຫ້ອງບ່ອນ ຫ້ອງນັ່ງຖ້າກະໄດ້ງາມດີເດີ ອອກແບບໄດ້ດີ. ໂອ້ ສະບາຍດີນ້ອງ ມາດົນແລ້ວວະນີ້ ຫາກໍມາຮອດຫວາ? ແມ່ນ. ໂອ້ ມາຮອດພໍດີ ມາ ມາ ມານ້ອງມາ ອ້າຍກໍນັ່ງຖ້າ ປະມານບໍ່ດົນດອກ ປະມານ 10 ນາທີນີ້ແຫຼະ. ມື້ນີ້ປະມານ 10 ນາທີ. ແມ່ນ ມື້ນີ້ທີມງານລຽບຮ້ອຍຊິມາຣີວິວຮ້ານກິນດີໄທພີ່ນ້ອງ ກິນດີໄທ ຮ້ານທີ່ມີຊື່ສຽງໂດ່ງດັງ ແລະ ອາຫານແຊບຊ້ອຍພີ່ນ້ອງ. ຊອກຫາໂອເນີດູບັດນີ້. ໂອ້ ຢາກພົບກັບໂອເນີເນາະ. ໂອເນີກໍເປັນເພື່ອນກັນກັບລູກຮັກນີ້ແຫຼະ ມັນມາເຮັດທຸລະກິດກໍດີໃຈນຳທີ່ວ່າໄດ້ຮັບຜົນສຳເລັດ. ແນະນຳໃຫ້ຮູ້ໂອເນີວ່າແມ່ນໃຜ. ສະບາຍດີ. ໂອ້ ປານນີ້ເຈົ້າເຫັນໜ້າເຫັນຕາເນາະ. ມາຈັ່ງໃດ? ດົນແລ້ວເດ້ ບໍ່ໄດ້ພໍ້ກັນເນາະ ຫຼາຍປີ. ມາມື້ໃດ? ມາດົນແລ້ວບໍ່? ໂອ້ ມາໄດ້ກັນນະ ເກືອບເດືອນແລ້ວເດ້. ໂອ້ ມາກິນເຂົ້າບໍ່? ກະວ່າຊິມານີ້ໄປກິນເຂົ້າ ນັດກັບອ້າຍເພິ່ນນີ້ເດ້. ມາເຊີໄພຣສ໌ ມາເຊີໄພຣສ໌ ກໍມາຣີວິວກິນດີໄທພີ່ນ້ອງ. ແມ່ນລະ ຄືຜູ້ຂ້າວ່ານີ້ລະ ຮ້ານນີ້ມີຊື່ສຽງໂດ່ງດັງຢູ່ແວນຄູເວີ ແວນຄູເວີ ວໍຊິງຕັນເຮົາເອງ ຢູ່ຖະໜົນ 160 ປາຍ 162 162 ກັບໂຟເພນພີ່ນ້ອງ. ເພາະວ່າຂ້ອຍໄປຕ່າງລັດມາ ເຂົາກະບອກໄດ້ວ່າ ເອົ້າ ເຈົ້າຮູ້ຈັກຮ້ານອາຫານກິນດີບໍ່? ອໍ ກໍຮູ້ແລ້ວເນາະ ກໍວ່າ ໂປຣ ຝີມືໂປຣ ຊັ້ນຢ້ຽມ. ຂໍອະນຸຍາດເບິ່ງ ຖ່າຍເບິ່ງພາບໃນອ້ອມໆເດີ ວ່າກໍມີທີວີບັກໃຫຍ່ຢູ່ນີ້ອີກ ກໍມີຕູ້ເຢັນ. ອັນນີ້ເຮືອນຄົວເພິ່ນ ສ່ວນຫຼາຍເປັນອາຫານ ອາຫານໄທ ອໍເດີທູໂກເນາະ ອໍເດີທູໂກ ກະອໍເດີທູໂກກໍຫຼາຍ ແລ້ວກະ ແຕ່ວ່າລາວກໍ ຮ້ານກໍໃຫຍ່ເຕີບເນາະ ໃຫຍ່ກັນ ແລ້ວກໍ ສົມມາພາຄວນ ສົມມາພາຄວນ ແລ້ວກໍໂຕະຕັ່ງໜຶ່ງ. ມື້ນີ້ເປັນແລງວັນທິດຊື່ໆນ້ອງ ມື້ນີ້ເປັນແລງວັນທິດ ຖ້າວັນຈັນ ຫຼືວ່າຫາວັນເສົາ ຫາບ່ອນນັ່ງຍາກ. ມາຂໍແນະນຳ ສະຫວັດດີ ສາວເສີບຄົນສວຍ. ມາຈາກໄຫນ? ມາຈາກໄຫນ? ມາຈາກທີ່ໄຫນ? ປະເທດໄທຄ່ະ. ປະເທດໄທ. ມາຈາກລາວ. ຈັງຫວັດໄຫນ? ຈັງຫວັດສົງຂາຄ່ະ. ໂອ້ ເຂົາເປັນສາວເສີບໄງ. ສາວເສີບ. ໂອ້ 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 ອາຫານຍິ່ງອະລ່ອຍ ສາວກໍຍິ່ງສວຍ ທານເທົ່າໃດກໍໄມ່ເບື່ອ. ໂອ້ໂຫ ສຸດຍອດ. ຊື່ເພິ່ນເທົ່າເລ່ເດີ. ຊື່ຫຼິ້ນໆເດີ ຊື່ຫຼິ້ນ ໆ. Thank you. ດຽວນີ້ກໍລາວຮູ້ໃນນາມໄມໂກ້. ໄມໂກ້ບໍ່? ໂອ້ ລາວມີຮູບຢູ່ໃນຝາ ແຕ່ງແບບລາວໆເລີຍຕົວະຊັ້ນນະ. ແຕ່ວ່າ Yes, please. ພື້ນກໍບໍ່ຄັກໆ ພື້ນເພິ່ນກໍໄດ້ ໂອເນີມາລົງມືເອງວະນີ້. ລົງມືເອງມື້ນີ້ນະ ແຂກ VIP. ແຂກ VIP ເດ້ ເພາະເຂົາເປັນແຂກ VIP. ແຂກມາເຊີໄພຣສ໌ມື້ນີ້ເຫັນບໍ່? ພໍ່ແມ່ນ້ອງ ອັນນີ້ກໍແນະນຳເດີ ເມນູຂ ອງກິນດີໄທ ມີແຕ່ອາຫານແຊບຊ້ອຍພີ່ນ້ອງ. ໂຕບໍ່ມີໃນເມນູກໍຍັງມີ ລາບກະຮອກກໍມີ ລາບກະຮອກສັ່ງໄດ້ຕາມໃຈ ກໍມີໄດ້ ອ່ອມກະຮອກກໍມີ. ອັນນີ້ ຖ້າຢາກສັ່ງ ເຂົາເຮັດໄດ້. ຄັນບໍ່ມີໃນເມນູ ເພິ່ນເລີຍແປວ່າສັ່ງ ຖ້າບໍ່ມີໃນເມນູ ເພິ່ນກໍຫາມາໃຫ້ໄດ້. ເລີ່ມສັ່ງ ເລີ່ມສັ່ງແລ້ວ ບັດນີ້ຈັ່ງວ່າອາຫານກໍມາບັດນີ້. ພຸ້ນໃຫ້ຜູ້ສາວຕາໃຫ້ເພິ່ນສັ່ງ ສັ່ງວ່າ ເສືອແດງໆ ເພິ່ນສັ່ງ. ຕຽມຖ້າວ່າອາຫານຊິມາແນວໃດບັດນີ້ ຖ້າເບິ່ງບັດນີ້. ພຸ້ນ ເອົາ ໂອເຄພີ່ນ້ອງ ນີ້ເດີ ນີ້ກໍຄືເຈົ້າຂອງຮ້ານກິນດີໄທ. ອັນນີ້ເມນູຂອງເພິ່ນເດີ ເມນູມີອາຫານຫຼາຍຢ່າງພີ່ນ້ອງ ອາຫານແຊບຊ້ອຍຖືກປາກ. ເອົາ ຄັນໃສ່ຊອມໃສ່ບ່ວງ ເອົາໃສ່ປາກຖືກປາກແນ່ນອນ ແຊບອີ່ຫຼີ ແຊບຊ້ອຍ. ອັນນີ້ຮັບຮອງກາຣັນຕີໄດ້ ເວົ້ານົວຫົວມ່ວນເດີພີ່ນ້ອງ. ອັນນີ້ມີອາຫານແບບໄທໆເຮົາ ແຕ່ວ່າຄັນຢາກສັ່ງນອກກໍໄດ້ ແບບອາຫານບ້ານນາ ຫຼືວ່າອ່ອມກົບຈັ່ງຊີ້ບໍ ເພິ່ນຫາມາໃຫ້ໄດ້ ຈາກໃນຟຣີເຊີເພິ່ນຫາມາໄດ້. ຕົ້ມເພ້ຍກໍມີພີ່ນ້ອງ ລາບກະຮອກກໍມີ ອ່ອມກະຮອກກໍມີ ມີເບິດທຸກຢ່າງ. ສາວຈັງຫວັດໄຫນນະ? ຈັງຫວັດສົງຂາ ພາກໃຕ້ຂອງລາວ. ໂອ້ໂຫ ມື້ນີ້ບໍ່ໄດ້ສັ່ງລາບກະຮອກເດີ. ອັນນີ້ ຫ້ວຍ ຊຸບນາງຜົມຫອມຕິອັນນີ້. ໃຫ້ເຊບເພິ່ນ ຊຽງໃໝ່ຊຽງລາຍເຮົາເນາະ ໃຫ້ເຊບເພິ່ນນັ້ນ ໃຫ້ເຊບເພິ່ນເວົ້າ. ມັນຈະແມ່ນເສັ້ນເຫຼືອງ ເສັ້ນເອັກນູໂດ ມັນມີທັງເສັ້ນລວກ ແລ້ວກໍເສັ້ນກອບຢູ່ນີ້ ແຕ່ວ່າສ່ວນໂປຣຕີນເລືອກເອົາໄດ້ວ່າຊິເອົາຊີຟູດບໍ່ ເອົາໄກ່ ເອົາໝູ ເອົາງົວ. ນ້ຳນີ້ຈະເປັນນ້ຳເຄີຣີນະ ເຄີຣີສະເປໂຊເມດ ມັນຈະປະສົມກັນ ທັງແດງທັງເຫຼືອງປະສົມກັນຢູ່ຫັ້ນ. ແຕ່ວ່າຢ່າລືມຢ່າພາດ ພໍ່ແມ່ພີ່ນ້ອງຢ່າລືມພາດ ດິຊນຳເບີ 1 ຂອງໄທກິນດີ ກິນດີໄທນີ້ແມ່ນໂຕນີ້ ແລ່ມ ອີ່ຫຍັງກໍແລ່ມ ແລ່ມເນື້ອແກະ ຂາຍດີຫວາ. ໂອ້ ອັນນີ້ກໍຕຳບັກຫຸ່ງ ອັນນີ້ກໍແກງແດງກັບເປັດ. ແມ່ນບໍ່? ໂອ້ ແຕ່ແຊບ ແຊບ. ໂອ້ ຂ້ອຍມັກ ອັນນີ້ແມ່ນແລ່ມ ແລ່ມນີ້ຫາຍາກເດີ ແລ່ມມັສມັນ ເຂົາເຈົ້າວ່າ ຄັກຫຼາຍ ນຳເບີ 1 ວ່າຊັ້ນ ຂອງກິນດີໄທ. ເຂົ້າຜັດກໍໜ້າກິນ ເຂົ້າຜັດ ອັນນີ້ກໍເຂົ້າຊອຍແບບອາຫານເໜືອ ແບບຊຽງໃໝ່ ຊຽງໃໝ່ເພິ່ນວ່າ. ເອົາມາ ມາ ມາ ພີ່ນ້ອງ ມາເດີ ກິນດີໄທ. ຊິມເບິ່ງດູເປັນແນວໃດ. ແຊບ ອ້າຍເຮັດໃຫ້ມື້ນີ້. ອັນນີ້ຄືກັນເນາະ ແບບດຽວກັນ. ແມ່ນ. ເອົາລອງຊິມເບິ່ງ ແລ້ວເວົ້າໃຫ້ຟັງດູ. ກິນກັນເລີຍ. ເອົາ ໃສ່ເລີຍ. ຈັ່ງໃດ ແຊບ ແຊບ. ນີ້ ນີ້ກໍວ່າແຊບຫຍັງວະ. ເຂົ້າຜັດ ເຂົ້າຜັດ ເຂົ້າຜັດພີ່ນ້ອງ. ເຂົ້າຜັດປູ ປົນກັນ ແຊບບໍ່ ແຊບບໍ່? ແຊບ ແຊບ. ອ້າຍຍັງວ່າແລ້ວ ບໍ່ໃຫ້ຜິດຫວັງ ມາໂລດເດີ. ເຂົ້າທ່າເນາະ ເຂົ້າທ່າ. ເອົາເດີພີ່ນ້ອງນະ ເອົາລົງມືກ່ອນ ຫິວແລ້ວ. ຄັກເນາະ. ແຊບ. ເອົາໄປທີລະອັນ. A little spicy one, right? Yeah. I want to try potato. ແມ່ນ ສ່ຳຕຳບັກຫຸ່ງ. It's a little spicy. ເອົາ ມັນເນາະ. ແຊບອີ່ຫຼີ. ແຊບບໍ່? Sauce lamb is so good. ໄດ້ເລື່ອງ ແລ່ມ ແລ່ມຫຍັງ? ໄດ້ເລື່ອງບໍ່? ນຸດເອົາເຂົ້າບໍ່ເນາະ? ເຂົ້າຜັດ ມາໃຫ້ແລ້ວພີ່ນ້ອງພຸ້ນນະ ມາຕະຫຼອດ ມາໃຫ້ແລ້ວ ເຈົ້າຂອງຮ້ານມາແລ້ວ. ໂອ້ໂຫ ສຸດຍອດ ນຸດ ຊີມເດີ ແຊບຕົວນີ້ ພຸ້ນນະ. ອໍ ມາເລື້ອຍໆ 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 ແມ່ນຸດ ເຈົ້າຂອງແຊບໆ. ອັນນີ້ແມ່ນຫຍັງນີ້? ເອົາລອງເບິ່ງ. ຫອຍ Butter clam. You eat clam? ຕົວນັ້ນແຊບ. ລຽບ Clam. Yeah. ແຊບເດີ. ເອົາ ຄືກັນປະ? Yeah ອັນດຽວກັນ. Need some, please? ເບບີອີກແລ້ວ ປີກໄກ່. ໂອ້ ອັນນັ້ນແຊບ. ເອົາເດ້ ຂອບໃຈບັດນີ້ ເດີ ລູກເຊັກ ຢູ່ຊີມມັນ butter clam ເນາະ. ຊີມເດ້ ເອົາຂອງແກ້ມມາເລີຍນະ ຊິໄປແກ້ມ. And easy too, I don't have to open it. That's very good with the beer. Might be spicy for you. Spicy, no? I didn't make it. ເບິ່ງເດີ ອາຫານກິນທີ່ໄທເຫັນບໍ່ ທຸກຢ່າງ ທຸກສິ່ງທຸກຢ່າງແຊບອີ່ຫຼີ. ແຊບ ບໍ່ແມ່ນເວົ້າອັນນັ້ນເດີ ບໍ່ແມ່ນວ່າໂຄສະນາຊວນເຊື່ອ ມາລອງແລ້ວຈັ່ງຊິຮູ້ ລອງຈັ່ງຊິຮູ້. ຄົນສາມສີ່ຄົນບໍ່ມີບ່ອນວາງ ມາລອງຈັ່ງຊິຮູ້. ຍັງຊິສັ່ງຕໍ່ຢູ່ເດີນີ້. ໄປອັນນ່າ ໄປຫຼາຍຮ້ານແລ້ວ ຮ້ານນີ້ແຊບຫຼາຍ. ນັ້ນແຫຼະ ຢາກກິນຫຍັງ ມີເບິດທຸກຢ່າງ ໄດ້ກິນເບິດ ບໍ່ມີເພິ່ນກໍຫາໃຫ້. ສົມມຸດວ່າຄິດຮອດບ້ານນີ້ ບໍ່ມີເພິ່ນກໍຫາໃຫ້ ບໍ່ມີເພິ່ນກໍຫາໃຫ້. ເຈ້ເອີຍ ເອົາບ່ວງໃຫ້ພໍ່ແດ່. No, I'm good. Can I have some fried rice? Fried rice? ອາຫານການກິນພີ່ນ້ອງ ລຽບຮ້ອຍ ຄວາມແຊບລຽບຮ້ອຍ ຊ່ອງກໍຊ່ອງລຽບຮ້ອຍ ຊ່ອງກໍຊ່ອງລຽບຮ້ອຍ ເພິ່ນນີ້ອາຫານກໍລຽບຮ້ອຍ ແຊບ ຍັງສັ່ງຕະຫຼອດ ຂະໜາດສີ່ຫ້າຄົນກິນຂະໜາດນັ້ນປານນີ້ ເຫັນບໍ່ ເບິດໄປຫຼາຍເຕີບ ຍັງສັ່ງຕໍ່ຢູ່. ນີ້ມື້ນີ້ກໍລູກຊາຍຂ້ອຍກໍມາໃຫ້ກຽດ ໃຫ້ກຽດ ມາໃຫ້ກຽດ ມາກິນນຳ ເພາະວ່າເພິ່ນເປັນຜູ້ຄົວຜູ້ເຮັດເດ້. ປົກກະຕິ ເຮັດອາຫານແຊບ ປົກກະຕິເພິ່ນກໍຢູ່ຫຼັງຮ້ານເນາະ ເປັນຜູ້ ຫຼັງຮ້ານ ຄືຢູ່ບ້ານບໍ່ມາຊ້ຳ ເປັນເຈົ້າຂອງ ແລ້ວກໍເປັນດູແລທຸກຢ່າງເນາະ. ຈັ່ງໃດຊິວ່າກິນໄດ້ບໍ່ເນາະ ມີແຕ່ເຮັດແລ້ວບໍ່ເຫັນກິນ. ແມ່ນ ມານັ່ງຊີມນຳ. ອັນນີ້ເພິ່ນກໍມາໃຫ້ກຽດ ກໍເລີຍມາຊີມນຳກັນ. ນີ້ແຫຼະ ອາຫານການກິນພີ່ນ້ອງເຕັມ ຄົບກັບເຈົ້າຂອງຮ້ານແລ້ວ ຈັກໜ່ອຍກໍຊິໄດ້ພໍ້ກັບຜູ້ຢູ່ຫຼັງເວທີ ຊິອອກມານຳກັນ ຊິມ່ວນຊື່ນຳກັນມື້ນີ້. ຫຼັງເວທີເພິ່ນເດ້ ຜູ້ເພິ່ນນັ້ນຕັດຜັກຕັດຫຍ້າ ເຮັດໃຫ້ກິນ. ມື້ນີ້ເຈົ້າຂອງຮ້ານອອກມາກ່ອນ ມາສັງສັນນຳກັນ ໃຫ້ກຽດພິເສດພິເສດ. ພີ່ນ້ອງ ສຸດທ້າຍລາຍການບໍ່ ອັນນີ້ຂອງດີຂອງແຊບພີ່ນ້ອງ ເຂົ້າກຳ ໄອສະຄຣີມກັບໝາກມ່ວງ ແຕ່ວ່າບໍ່ມີເຂົ້າໜຽວ. ແຕ່ຄວາມ ແມ່ນບໍ່? ໂອ້ ເຂົ້າກຳ ບໍ່ແມ່ນເຂົ້າໜຽວ ເຂົ້າກຳກັບເຂົ້າໜຽວ ຮ້ານກິນດີໄທພີ່ນ້ອງ. ຜູ້ໃດກາຍໄປກາຍມາແວະໄດ້ເລີຍ ອາຫານແຊບຊ້ອຍ ຖືກປາກ ບໍ່ມີຜິດຫວັງ. ເຜືອກຕົວນີ້ນະ ໄອສະຄຣີມເຜືອກ ແລ້ວກໍມີ ແມ່ນຫຍັງທາງເທິງນີ້? ອັນນັ້ນໝາກພ້າວ ອົບ ໂອ້ ໝາກພ້າວ ເສັ້ນໝາກພ້າວ ແລ້ວກໍມີໝາກມ່ວງພີ່ນ້ອງ. ເອົາລອງເບິ່ງດູ ລອງມາຊີມເບິ່ງເດີ. ແນ່ນອນ ຜູ້ໃດບໍ່ເປັນເບົາຫວານກໍເປັນມື້ນີ້. Yeah, that's great. ມັນຫວານແທ້. ຮະ ດາລາຂອງຊ່ອງລຽບຮ້ອຍ. ມື້ນີ້ຊີມດູ ສາວນ້ອຍເອີຍ ແຊບບໍ່? ນຸດຊີມດູ. ນຸດນີ້ເປັນໂຊເຟີຂ້ອຍຕອນຂ້ອຍມາທ່ຽວລາວ ໂຊເຟີຕີນດີ ໄປກິນເຝີຢູ່ໃສກໍເພິ່ນເປັນຄົນຂັບໃຫຍ່ໆ. ນີ້ໝາກມ່ວງໜ້ອຍໜຶ່ງ ເຂົ້າໜຽວໜ້ອຍໜຶ່ງ ແລ້ວກໍ ຕິຊົມໄດ້ເດີ. ນີ້ຕ້ອງມິກສາມ ແມ່ນ ມິກສາມຢ່າງ. ແມ່ນ ຖືກປາກຄັກ ບັດນີ້ໃສ່ປາກຖືກປາກ. ຍັງບໍ່ຖືກເທື່ອ. ໂອເຄ ກຳລັງຊິຖືກ. ບອກຄວາມຈິງ ວ່າຈັ່ງໃດ? ຖືກປາກ ສຸດຍອດ ຄັກຫຼາຍ ເຂົ້າກັນ ເຂົ້າກັນ. ເພາະວ່ານີ້ໝາກມ່ວງມັນກໍຈະຫວານໆ ສົ້ມໆ ແມ່ນບໍ່? ຜູ້ຈັບຖ້ວຍຈັກໜ້ອຍຈັ່ງຊິກິນ ຄັນກິນແລ້ວໄດ້ນອນເດ້ ເພາະວ່າ ໄດ້ນອນ ແມ່ນ ເພາະວ່ານີ້ອາຫານຂອງຫວານ ຂອງຫວານ ຄັນກິນແລ້ວມັນໄດ້ນອນ. ອ່ະ ຕິດຕາມຊ່ອງຕໍ່ໄປພີ່ນ້ອງ ຈາກຊ່ອງລຽບຮ້ອຍ ກຳລັງມາແຮງຢູ່ນີ້. ສຳລັບມືກ້ອງກໍແຊບຫຼາຍ. ຖາມຜູ້ນີ້ກໍດູ ແນວນ້ອຍນີ້ແຊບບໍ່? How's the food? Good. ໂອ້ ເປັນໃດ? ກໍບໍ່ຮູ້ວ່າແຊບບໍ່ແຊບ ແຕ່ເບິ່ງສະພາບ ເຫຼືອແຕ່ກະດູກ ເຫຼືອແຕ່ກະດູກພີ່ນ້ອງ. ໂດຍສະເພາະອັນນີ້ເດີ ອັນແລມນີ້ນະ ແລມນະ ຢາກແນະນຳເປັນເມນູທີ່ວ່າຢາກແນະນຳສຳລັບອັນນ່າ ຄົນທີ່ວ່າ ບໍ່ກິນແລມ ບໍ່ມັກກິນແລມຫັ້ນນະ ລອງ ມາລອງ ແບບວ່າເຄີຍກິນແລມມາ ມາລອງຈາກຮ້ານອື່ນໆນະ ວ່າ ອັນກິນແລ້ວມັນມີກິ່ນຄາວ ກິ່ນເໝັນຫັ້ນນະ ຢາກໃຫ້ເປີດໃຈລອງຊີມເບິ່ງ. ອັນນີ້ກໍບໍ່ມັກຄືກັນ ໄປຮ້ານບໍ່ເຄີຍ ບໍ່ມັກກິນອີ່ຫຼີ ບັດມາກິນວ່າຊັ້ນ. ໄປກິນແລ້ວແຊບບໍ່? ຈັກແຊບບໍ່ແຊບ ເບິດເລີຍ ກະດູກ. ວັນນີ້ກໍອາຫານແອັບເປິໄທ ຕາມຫຼັງມາ ຕາມຫຼັງມາ ຕາມມາກໍເບິດເລີຍ ມາເລີຍໆ ມາເລີຍໆ ຕົ້ມບັກຖົ່ວດິນແບບລາວໆ ມາເລີຍ ໆ Very big. ເຈົ້າຂອງຮ້ານໃຈໃຫຍ່ໃຈດີ. ຂອງກິນມື້ນີ້ແຊບບໍ່? ແຊບ ແຊບອີ່ຫຼີ ສຸດຍອດ ເຫຼືອແຕ່ຖ້ວຍພີ່ນ້ອງ ເຫຼືອແຕ່ຖ້ວຍ ກິນແທ້ກິນວ່າມື້ນີ້ກິນ. How about you, Mary? How's the food tonight? Good? Very good. ຄືວ່າມານີ້ໄດ້ຈັກປີແລ້ວນີ້? ມາອາເມລິການີ້ ອາເມລິການີ້ມາ 2002 24 ປີນີ້ແຫຼະເດ້ 24 ປີນີ້ນັ້ນລະ. ມາແບບພາສປອດທຳມະດາບໍ່? ມາແບບພາສປອດເລີຍ ປູ່ຍ່າເພິ່ນສະປອນເຊີມາ. ໂອ້. ເບິດຄອບຄົວແຫຼະ ຫ້າຄົນມານຳກັນເບິດ. ໂອ້. ແຕ່ວ່າບໍ່ໄດ້ຕົກລັດນີ້ເດ້. ໄປລັດອື່ນກ່ອນ. ຕົກໄອໂອວາ. ປູ່ຍ່າຄອບຄົວຢູ່ພຸ້ນເບິດ. ຈັ່ງວ່າຄັນຢາກຮູ້ວ່າຈຸດເລີ່ມຕົ້ນນີ້ເປັນແນວໃດ ເລື່ອງຮ້ານອາຫານຢູ່ແນວໃດນີ້ແມ່ນ ຊິຕັດຫຍໍ້ເຂົ້າສັ້ນໆໃຫ້ຟັງ. ອັນແມ່ເພິ່ນນັ້ນຮູ້ຈັກ ມີອ້າຍຮັກຮູ້ຈັກຄົນເຮັດຮ້ານອາຫານຢູ່ນີ້ ກໍເລີຍຕິດຕາມແມ່ມາ. ຕອນນັ້ນກໍຫາກໍ ໂອ້ 17 ຍັງອ່ອນໆ ຍັງວ່າ ຄັນແມ່ນປາກໍຂີ້ຍັງແດງໆພຸ້ນແຫຼະພີ່ນ້ອງເອີຍ. ໂອ້ຍ ສົດຄັກ ຍັງວ່າຕອນນັ້ນນະ. ຕິດຕາມແມ່ມາ ມາແລ້ວກໍເຮັດວຽກນຳເພິ່ນຫັ້ນແຫຼະ ໄປຮຽນແດ່ ເລີກມາກໍໄປເສີບໄປຫຍັງແດ່ ມັກອາຫານຢູ່ແລ້ວ. ກະຢູ່ນຳເພິ່ນ ເຮັດວຽກນຳເພິ່ນມາຫຼາຍປີເຕີບ ຢາກວ່າ 10 ປີພຸ້ນລະ. ບັດນີ້ກໍເລີຍຈະໄປຮັບນ້ອງຮັບຫຍັງມາຢູ່ນຳກັນ ມີອາພາດເມັນມີຫຍັງລະ ກໍເລີຍໄປຮັບມາຢູ່ນຳກັນ. ບັດນີ້ມັນຫຼາຍຄົນຫຼາຍປາກແລ້ວນີ້ ມັນໂຫ່ກັນໄປເຮັດວຽກແຕ່ທາງນອກນີ້ ໃຜກໍຈົ່ມເມື່ອຍຈົ່ມຫຍັງ ເວົ້າກັນເບິດຊະເນາະ ຄ່າແຮງງານກໍທໍ່ກັນເບິດ ອີ່ຫຍັງແດ່ເບິດ. ອັນນີ້ມີປະສົບການເບິດເດ້ບັດນີ້ນະ. ແມ່ກໍ ໂອ້ ຄຸກກໍຖືວ່ານຳເບີວັນ ເຮັດແນວຢູ່ແນວກິນກໍແຊບ. ລູກກໍພັດກຳລັງໃຫຍ່ ນ້ອງກໍກຳລັງໃຫຍ່ ກຳລັງມີໄຟວ່າຊັ້ນຊະ. ເສີບນີ້ກໍ ໂອ້ ແລ່ນຫົວຍ່າງຕາງຕີນກໍບໍ່ຮູ້ເມື່ອຍຊ່ວງນັ້ນນະ. ປະສົບການເສີບກໍມີ ປຸງເຫຼົ້າກໍປຸງເປັນ ມີລາຍເຊັນປຸງເຫຼົ້າ ຖູພື້ນກໍເປັນ ເສີບກໍເປັນ ເຮັດອາຫານກໍເປັນ. ບັດນີ້ເລີຍປຶກສາກັນບັດນີ້ນະວ່າ ເຮົານີ້ຊິເຮັດຈັ່ງຊີ້ໄປຕະຫຼອດບໍ່ ຫຼືວ່າແນວໃດ? ເຮົາຊິບໍ່ລອງເບິ່ງຈັກເທື່ອບໍ່ ຊັ້ນເດ ລົມນຳແມ່ນະ. ບັດນີ້ກະ ໂອ້ ຊິລອງແນວໃດນໍ? ການສຶກສາພວກເຮົາກະສ່ຳນີ້ ຄັນເປັນບ້ານເຮົານີ້ກະພໍຊິຖູຊິໄຖໄດ້ຢູ່ ເພິ່ນລະວ່າຊີ້ນະ. ກະເລີຍວ່າ ໂອ້ ແມ່ ບໍ່ລອງມັນບໍ່ຮູ້ເດ້ ຊັ້ນນະ. ກະເລີຍມາສຸມຫົວກັນ ກະເລີຍປຶກສາກັນນີ້ລະ ລອງເບິ່ງຕັ້ງໜຶ່ງ. ໂອ້ ຂໍເທົ້າຄວາມຫຼັງ ບໍ່ແມ່ນຮ້ານແລກເດ້ນີ້ ຮ້ານທີສອງເດ້ນີ້. ຮ້ານແລກນີ້ກະບໍ່ປະສົບຜົນສຳເລັດ ແຕ່ເພິ່ນວ່າຜິດເປັນຄູ ເພິ່ນວ່າ ບໍ່ເປັນຫຍັງ ບໍ່ເປັນຫຍັງ. ກະເລີຍມາລອງໃໝ່ເທື່ອສອງນີ້ ລອງມາກະ ໂອ້ ແມ່ກະມີວຽກ ນ້ອງກະມີວຽກ ທຸກຄົນມີວຽກ ແລະທີ່ສຳຄັນຄືໄດ້ເຫັນໜ້າກັນທຸກມື້ ເພາະວ່າເຮັດວຽກຢູ່ບ່ອນດຽວກັນ. ແມ່ນ. ມາເມື່ອຍປານໃດມັນກະບໍ່ເມື່ອຍ ມັນເຊົາເມື່ອຍ ເພາະວ່າມັນໄດ້ເຫັນໜ້າເຫັນຕາກັນ ໄດ້ກິນຮ່ວມພາອີກ ເມືອກະເມືອລົດຄັນດຽວກັນ ມີກຳລັງໃຈ. ແມ່ນ ມີກຳລັງ ທຸກຢ່າງນີ້ກະຊິປະສົບຜົນສຳເລັດບໍ່ໄດ້ ຄັນຂາດຜູ້ໃດຜູ້ໜຶ່ງນະ. ຄອບຄົວນີ້ຂອບໃຈເບິດທຸກຄົນ ຂອບໃຈແມ່ ຂອບໃຈນ້ອງ ແລ້ວກະຄົນຮັກແພງ ສຳລັບຢູ່ລັດນີ້ ເພິ່ນທີ່ມາສະໜັບສະໜູນ ມາເກືອບທຸກຄົນພຸ້ນລະ ບໍ່ວ່າຊິເປັນງານສ່ວນຕົວບໍ່ ມາກິນເຂົ້າກິນປາ ກາຍໄປກາຍມາເພິ່ນກະມາແວ່. ນ້ຳຊາ ນ້ຳຊາ ນ້ຳຊາ. ຂອບມົກຂອບໃຈນຳຄົນລາວນຳກັນ. ລະຄືອ້າຍລຽບເພິ່ນນີ້ກະ ດຽວນີ້ເພິ່ນເປັນຢູທູບເບີດັງແລ້ວ ແຕ່ວ່າພຸ້ນລະໄປພັກຜ່ອນທາງບ້ານເຮົາພຸ້ນລະສ່ວນຫຼາຍ. ມື້ນີ້ເພິ່ນມາເຊີໄພ ມື້ນີ້ນະ ມາເຊີໄພ ພາລູກພາເຕົ້າມາກິນເຂົ້າກັບອ້າຍຮັກເພິ່ນ ບໍ່ໄດ້ຮູ້ເດ້ ຢູ່ຫຼັງຮ້ານພຸ້ນ ເພິ່ນໄປເອີ້ນມາ. ຂອບມົກຂອບໃຈນຳຫຼາຍໆ ຍັງວ່າບໍ່ເຫັນດົນກະຍັງໜຸ່ມຍັງຫຼໍ່ຄືເກົ່າ. ອາຫານມື້ນີ້ນີ້ ຄືມີຢູ່ໃນເມນູນີ້ແຫຼະ ເຮົາບໍ່ໄດ້ຈັດສາກ ບໍ່ໄດ້ຈັດຕຽມອີ່ຫຍັງກັນເບິດ ມານີ້ສັ່ງໄດ້ໂລດນີ້ນະ. ລາຄາເປັນກັນເອງ ລົດຊາດມັກແບບໃດບອກ ຈັດໃຫ້ໄດ້ເບິດ ແບບບ້ານເຮົາເລີຍໂລດ. ພູມໃຈນຳເນາະ ນ້ອງນຸ່ງທີ່ວ່າປະສົບຄວາມສຳເລັດ ແລ້ວກະຫວັງວ່າຊິສຳເລັດໄປນານໆ ເພາະວ່າເຮົາໄປບ່ອນໃດກໍໄດ້ຍິນຂ່າວວ່າຮ້ານນີ້ມີຊື່ສຽງ ມາແຮງກິນດີວ່າຊັ້ນ ອາຫານກະແຊບ ກະແຊບແທ້ ຮ້ານດັງ. ເຮົາກໍຢາກແນະນຳໃຫ້ທີ່ວ່າໝູ່ຄູ່ບໍ່ ພີ່ນ້ອງບໍ່ ທາງໃກ້ທາງໄກທີ່ວ່າມາຜ່ານທາງນີ້ກໍມາລອງເບິ່ງ. ອ້າຍຢາກຖາມນ້ອງ ແຕ່ກ່ອນນ້ອງບໍ່ເຄີຍມາກິນບໍ່? ບໍ່ ບໍ່ ບໍ່. ມື້ນີ້ນ້ອງມາມີຄວາມຮູ້ສຶກຈັ່ງໃດ? ໂອ້ ຮູ້ສຶກດີໃຈ ເພາະວ່າແປກໆ ເພາະວ່າຫຼາຍປີບໍ່ໄດ້ເຫັນ. ບໍ່ແມ່ນຈາກນັ້ນ ເລື່ອງອາຫານເປັນຈັ່ງໃດ? ໂອ້ ອາຫານແຊບຫຼາຍ. ແຊບບໍ່? ແຊບ. ນີ້ມາ ອາຫານເນາະ ຄັນສົມມຸດຄິດຮອດບ້ານ ບໍ່ໄດ້ເມືອເມືອງລາວ ໂດຍນະ ຄິດຮອດອາຫານລາວມານີ້ຄືຈົບເລີຍ. ດີໃຈນຳ ເພາະວ່າລາວສາມາດເທກແຄຄອບຄົວໄດ້ນະ ເພາະວ່າທັງນ້ອງນຸ່ງ ລູກຫຼານຫຼາຍຄົນ ລາວກໍມາເຮັດວຽກນຳລາວ ເຮັດທຸລະກິດແບບທຸລະກິດຄອບຄົວ ແບບຄອບຄົວ ສຳເລັດໄດ້ ເພາະວ່າມັນຫຼາຍໆຄົນທີ່ວ່າເຮັດແບບເຈົ້າໄດ້ຍາກ ສ່ວນຫຼາຍຄຸມກັນບໍ່ໄດ້. ແບບທີ່ວ່າຄອບຄົວເຮັດວຽກນຳກັນອີກ. ທີ່ຈິງຮູ້ຈັກກັນດົນແລ້ວ ແຕ່ວ່າເພິ່ນກໍບໍ່ເຄີຍມາຢ້ຽມຢາມ ຮູ້ຈັກກັນພາຍນອກ ເຈີກັນບ່ອນອື່ນ. ແມ່ນໆ ຕອນນັ້ນອາດຈະບໍ່ທັນໄດ້ເປັນເຈົ້າຂອງຮ້ານຊ້ຳ ເພິ່ນກໍ ແມ່ນໆ ໄດ້ຍິນແຕ່ຊື່. ຂອບໃຈຫຼາຍໆ ມື້ນີ້ມາເຊີໄພຣສ໌ ແລ້ວກໍຝາກເຖິງຜູ້ທີ່ວ່າຢູ່ລັດໃກ້ລັດຄຽງນີ້ ຄັນຍັງບໍ່ທັນໄດ້ຮູ້ ໄດ້ຍິນແຕ່ຊື່ ກໍໄດ້ກາຍໄປກາຍມາ ກໍມາແວ່ໄດ້ ທັກທາວ ຖາມຫາໄດ້ ຢູ່ຮ້ານຕະຫຼອດດອກສ່ວນຫຼາຍ ຄັນບໍ່ມີງານຢູ່ໃສ. ດຽວນີ້ເພິ່ນບໍ່ຄ່ອຍໄດ້ຢູ່ທາງຫຼັງຮ້ານ ເພາະວ່າເພິ່ນມີນ້ອງນຸ່ງເຮັດຫຼາຍ ແລ້ວກໍເພິ່ນມີແຕ່ວ່າລາງເທື່ອເພິ່ນກໍ ເຈົ້າຂອງລະເປັນແມເນເຈີ ເປັນຜູ້ຄວບຄຸມວ່າຈັ່ງຊັ້ນ. ຕາມທຳມະດາເພິ່ນເປັນມາສເຕີເຊຟຢູ່ແລ້ວ ແຕ່ວ່າເພິ່ນສອນໃຫ້ ນ້ອງນຸ່ງໄດ້ໝົດແລ້ວ ໃຫ້ທີມງານ ເພິ່ນກໍປ່ອຍ ບັດນີ້ປ່ອຍ ເຮັດໄດ້ແບບຝີມືຍອດຢ້ຽມແບບເພິ່ນນະ. ອັນນີ້ຊຸບເປີເຊຟເດີພີ່ນ້ອງ. ມັກຢູ່ໜ້າເຕົານີ້ ກະທະຂ້ອຍນີ້ ໝໍ້ຂ້ອຍຕ້ອງສະອາດ ເລື່ອງ ຜ້າພັນຄໍ ແລະ ໝໍ້ກະທະ ອີ່ຫຍັງທຸກຢ່າງຕ້ອງສະອາດ. ແລ້ວມື້ນີ້ມອບໃຫ້ເບິດລະ. ເຮັດຈັ່ງໃດຈຶ່ງໄດ້ຮ້ານໂຕນີ້ ເພາະວ່າເອເຣຍໂຕນີ້ມັນຫາຍາກເດ້. ແມ່ນ ເຈົ້າໂຊກດີຂະໜາດ. ແມ່ນ ໆ ເຮັດຈັ່ງໃດຈຶ່ງມາໄດ້ໝ່ອງດີແທ້? ບ່ອນນີ້ນີ້ ແຕ່ກີ້ນີ້ ຄືເຈົ້າຮູ້ນັ້ນແຫຼະ ແຖວນີ້ມັນບໍ່ມີຫຍັງເລີຍເດ້ ແຖວນີ້ ໂອ້ ໂຄດເພລສນີ້ບໍ່ມີຫຍັງເດ້ແຖວນີ້ ດິນວ່າງເປົ່າເບິດນີ້. ໂອ້ ມັນຊິຮອດແຕ່ມໍເຮົາ ແວນຄູເວີມໍແລ້ວນັ້ນເດ້. ກາຍມານີ້ບໍ່ມີບ້ານບໍ່ມີຫຍັງ ບັດນີ້ລະເຕັມເບິດລະ ເປັນ ເຂົາບຸກເບີກ. ແມ່ນ ເຂົາບຸກເບີກໃໝ່ຫຼາຍ ວໍມາດກໍມີ ຄ້າຍທະຫານກໍມີ ອາເມຊອນແວເຮົາສ໌ກໍຢູ່ນີ້ເບິດ. ມັນເໝາະສົມທຸກຢ່າງ ເໝາະສົມ. ທີ່ສຳຄັນຄືຕາມແຮງງານເຮົາ ຕາມງົບເຮົາຫັ້ນແຫຼະ ມາເຫັນມັນລະບໍ່ໃຫຍ່ຫຼາຍ ເຮົາເບິ່ງແຍງໄດ້ວ່າຊັ້ນຊະ. ແລ້ວກໍເບິ່ງແລ້ວ ໂອ້ ຄອບຄົວເຮົາກໍສ່ຳນີ້ ຮ້ານສ່ຳນີ້ ມັນພໍດີທີ່ວ່າຈະເລີ່ມຕົ້ນ. ເຮົາໄປເລີ່ມໃຫຍ່ຫຼາຍ ມັນເປັນຫຍັງມາ ພັງມາ ມັນກໍຊິຍາກຫັ້ນນະ. ກໍເລີຍຄ່ອຍເຮັດ ຄ່ອຍຖູຄ່ອຍໄຖໄປຊັ້ນແຫຼະ. ແຕ່ວ່າຜົນສຳເລັດຍົກໂປ້ ຍົກໂປ້ ຄືນ້ອງເຫັນບໍ່ ລູກຄ້າຕະຫຼອດ ຕະຫຼອດ. ເຮົາມານັ່ງຢູ່ນີ້ ລູກຄ້າເຂົ້າມາຕະຫຼອດ ໂດຍສະເພາະຊິແມ່ນເຂົາເຈົ້າໂອເດີເອົາ ເອົາໄປກິນບ້ານແມ່ນລະ ເອົາໄປກັບໄປກິນບ້ານ. ດີໃຈເຮົາທີ່ມາເຫັນເມຍເຖົ້າແກ່. ຫຼັງຈາກນັ້ນກໍນີ້ຊິແນະນຳເຊີນແມ່ຄົວໂຕຈິງພີ່ນ້ອງ ນ້ອງສາວຂ້ອຍເອງ. ແມ່ຄົວ ແມ່ນ. ສະບາຍດີ ແມ່ຄົວຂອງແທ້ນີ້ນະ. ຊື່ຫຍັງລະ? ຊື່ຫຍັງ? ຈອມຄຳ. ຈອມຄຳ ບໍ່ແມ່ນຈອມເງິນເດ້ ບໍ່ແມ່ນຈອມເພັດ ຈອມຄຳ ຄຳແທ້ໆ. ແມ່ຄົວໄດ໋ນີ້ ແມ່ຄົວໄດ໋ນີ້. ເອົາ ຈະໄປນັ້ນແມ່ ໄປໃສ? ພຸ້ນ ຜູ້ໜຶ່ງພຸ້ນນະ ໄປໃສ? ໃຜຢາກຮູ້ວ່າອາຫານແຊບຊ້ອຍ ເຫັນບໍ່? ຜູ້ນີ້ກັບຜູ້ໜຶ່ງ ທີມງານ ຢາກຮູ້ວ່າອາຫານກິນທີ່ໄທແຊບປານໃດ ເບິ່ງຫຸ່ນຂອງລູກສາວຂ້ອຍ ເບິ່ງຫຸ່ນເອົາພີ່ນ້ອງ ແຊບ. ໄທແຊບໆ ແມ່ນ ກໍເບິ່ງເອົາພີ່ນ້ອງ. ຜັດໄທ ອາຫານກ່ຽວກັບຫຸ່ນເຮົາຢູ່ແລ້ວ. ຄັນ ແມ່ນ ຄັນອາຫານບໍ່ດີ ບໍ່ໄດ້ຫຸ່ນຈັ່ງຊີ້ດອກ. ນີ້ ຢູ່ໃນຫັ້ນບໍ່ແມ່ນທຳມະດາ. ແມ່ນ ອັນນີ້ກໍນັກເສີບຮູບຫຼໍ່ຜູ້ໜຶ່ງ. ຄັນຊິເວົ້າແລ້ວກໍລູກຊາຍຂ້ອຍ ລູກເຂີຍກໍແມ່ນ ລູກຊາຍກໍແມ່ນ ມາຈາກສົງຂລາໃຊ່ໄໝ? ຂອບຄຸນຄ່ະ. ສະຫວັດດີຈ້າ ໂອ້ ສວຍນະ. ເອີຍ ນີ້ ແມັກຄົນນີ້ ແມັກຄົນດຽວຢູ່ນີ້. ໂອ້ ຄົນນີ້ກໍຄົນໜຶ່ງ ຄົນນີ້ກໍຄົນໜຶ່ງ. ຊື່ຫຍັງນໍ? ຊື່ເດືອນ. ໂສດບໍ່? ໂສດ. ເອີຍ ອັນທີ່ວ່າ ໂສດແຕ່ບໍ່ສົດ. ຮະ? ຮະ? ເອົາໄປ ອາຫານເຮົານີ້ເປັນວ່າເພິ່ນເຮັດໃຫ້ເຮົາ ແມ່ນ ກິນເບິດເລີຍ. ນັ້ນລະ ອາຫານທີ່ເຮົາເຫຼືອ ກະດູກສັນຫຼັງຂອງຊາດ ເພິ່ນວ່ານີ້. ໂອ້ ເພິ່ນເຮັດແຊບຫຼາຍ. ແຕ່ວ່າຜູ້ກຳກັບແຕ່ຜູ້ນັ້ນ ກຳກັບ ຜູ້ນີ້ ກຳກັບ ຜູ້ນີ້ເປັນຜູ້ກຳກັບ. ແມ່ນ ຜູ້ກຳກັບ ຫົວໜ້າໃຫຍ່. ແລ້ວຜູ້ນີ້ເດ? ບໍ່ແມ່ນ ຜູ້ນີ້ ຜູ້ນີ້ກຳກັບ ຜູ້ນີ້ກຳກັບ. ອັນນີ້ຜູ້ກຳກັບ ອັນນັ້ນຜູ້ບັງຄັບບັນຊາ. ໃຫ້ເຮັດກິນແຊບ ເຮັດຍຳ ຄົວກິນຢູ່ນຳຫຼາຍຄົນ ເຊັ່ນບໍ່ໃຈຮ້າຍກັນບາງເທື່ອ ບາງເທື່ອ. ບໍ່ເຄີຍຮ້າຍ ມີແຕ່ຖ້ວຍກັບບ່ວງບິນ. ເອີຍ ນ້ອງກໍຮູ້ຢູ່ ຄົນຄົວ ແມ່ຄົວໃຈດີ ເພິ່ນຄືຖຽງ. ຜູ້ໃດມີເວລາເສຍສະຫຼະໂອກາດມາເດີ ມາຊີມຮ້ານ ເຊີນມາຊີມໄທ ມາເຊີນຊົມ. ຊີມຊົມ ໂອ້ຍ ບໍ່ພໍຊົມເຊີຍ. ນີ້ລະ ສຸດທ້າຍລາຍການ ລູກສາວຂ້ອຍຜູ້ໜຶ່ງ ພຸ້ນລະ ມາຈ່າຍໜໍ່ໄມ້ ທາງຄົວເຫື່ອແຕກອອກເນາະ. ສຸດຍອດ ເຫັນບໍ່ ເຫັນຂອງຈິງແລ້ວບໍ່ນີ້? ຕອນນັ້ນເຮົາສຳພາດແຕ່ເຈົ້າຂອງເນາະ ບໍ່ໄດ້ເບິ່ງຜູ້ໃດເພິ່ນຜູ້ຄົວກິນ. ເຊີນມາຊີມອາຫານ. ຊີມໄປເບິ່ງແຫຼະ ເຫັນໜ້າແດງອອກມາ ເພາະວ່າໜ້າແດງບໍ່ແມ່ນຫຍັງເດ້ ຮ້ອນເດ້ ຮ້ອນ ຮ້ອນ ມື້ນີ້ຮ້ອນ. ຢູ່ຫຼັງຮ້ານເນາະ ຮ້ອນເດ້ ຮ້ອນຫຼືວ່າເບິດຫຼາຍຈໍກໍບໍ່ຮູ້ ບໍ່ ແຊບບໍ່ແຊບ ເຫຼືອກໍຮອຍຍິ້ມ ເບິ່ງຕິ ຮ້ານກິນດີໄທ ມາແວະ ມາຊີມ ມາລອງ ເຊີນມາຊີມ ມາ ແຊບບໍ່ແຊບ ເຈົ້າມາຖາມຂ້ອຍເອງ. ແລ້ວມື້ນີ້ກໍສຸດທ້າຍລາຍການ ຂອບໃຈນ້ອງລຽບ ຊ່ອງລຽບຮ້ອຍ ຈະມາຢ້ຽມມາຢາມຮ້ານກິນດີໄທ. ລູກຊາຍຂ້ອຍທີ່ເປັນເຈົ້າພາບ ສະປອນເຊີ ເຮັດອາຫານການກິນແຊບ ແຊບຖືກປາກ. ເຈົ້າບໍ່ເຊື່ອຖາມຜູ້ຖ່າຍທຳ ແຊບບໍ່? ໂອ້ຍ ບໍ່ໃຫ້ເວົ້າ. ນັ້ນນະ ຄັນບໍ່ໃຫ້ເວົ້າແລ້ວເວົ້າບໍ່ໄດ້ ເບິ່ງແຕ່ຈານ ໂຄດແຊບແຫຼະ. ເບິ່ງແຕ່ຈານ ເບິ່ງແຕ່ຈານພີ່ນ້ອງ ເຫຼືອແຕ່ຈານກັບຖ້ວຍ ເຫຼືອແຕ່ຈານກັບກະດູກ. ຂະໜາດຄົນບໍ່ໄດ້ຫຼາຍນີ້ ອາຫານມັນກໍຫຼາຍ ເບິດປານນີ້ພີ່ນ້ອງ. ຜູ້ໃດຢູ່ໃກ້ ຫຼືວ່າຢູ່ໄກ ຖ້າມີໂອກາດມາທ່ອງມາທ່ຽວ ລັດວໍຊິງຕັນ ບໍ່ແມ່ນວໍຊິງຕັນດີຊີເດີ ວໍຊິງຕັນສະເຕດ ມາຢ້ຽມມາຢາມມາຖາມຂ່າວລູກຊາຍຂ້ອຍ ຮ້ານກິນດີໄທຂອງໂລເລ ຫຼືວ່າເລໂລ. ໂອ້ຍ ເລໂລແມ່ນ ຢ່າວ່າໂລເລ ໂລເລບໍ່ຄັກປານໃດເນາະ. ໂລເລກໍໄດ້ ໂລເລ ເຈົ້າຂອງຮ້ານກິນດີໄທພີ່ນ້ອງ. ນີ້ແຫຼະ ອາຫານການກິນເພິ່ນຈັດໃຫ້ຮຽບຮ້ອຍ ເຖິງບໍ່ມີໃນເມນູ ເພິ່ນກໍຫາມາໃຫ້ໄດ້. ອ່ອມຮວກ ອ່ອມກົບ ມີເບິດ. ປາຝາອ່ອງເພິ່ນຈັດໃຫ້ໄດ້ ແຕ່ວ່າເຮົາຕ້ອງສັ່ງ ບອກລ່ວງໜ້າແມ່ນ ອັນນີ້ເວົ້າແທ້ ບອກລ່ວງໜ້າມີເບິດ ມີເບິດ. ຫຼືວ່າໄຂ່ຫຳໄກ່ແຊບລຽບ ມື້ນັ້ນ for real ເຂົາເຈົ້າເອີ້ນ ຫຼືວ່າເຂົາວ່າ chicken kidney ເນາະ ກຳລັງ ຄັນນ້ອງຊິໄປຣີວິວບ້ານເພິ່ນ ມີໄຂ່ຫຳໄກ່ແຊບ. ບ້ານ ໂອ້ ລວກຈ້ຳແຈ່ວສົ້ມຄັກ ແຊບ ຄວາມຈິງ ອັນນີ້ເດີພີ່ນ້ອງ. ສຳລັບມື້ນີ້ ຂໍປິດທ້າຍລາຍການ ສະຫວັດດີ ສະບາຍດີຈາກລຽບຮ້ອຍ Channel. ຝາກຕິດຕາມແດ່ເດີ ກົດໄລ ກົດ Subscribe ໃຫ້ແດ່.